ལ་དྭགས་སི་གནས་ཚུལ་གཟིགས་མོ་པ་ལྷན་རྒྱས་ཚང་མ་ལ་ཇུ་ལེ། དེ་རིང་གནས་ཚུལ་གུན་ནང་མཉམ་པོ་ང་ཚེ་རིང་དབྱངས་ཅན། སྔོན་ལ་གནས་ཚུལ་ཁག་ཆེ་གུན། ཨོ་པ་རེ་ཤན་སིན་དུར་རི་སྐོར་ལ་རྒྱ་གར་རི་དམག་མིའི་DGMA ཕྱོགས་ནེ་གསར་སྤེལ་ཚོགས་པ་བོ་དང་མཛད་དེ་ཞིབ་གསལ་ཤད་ད་མཛད་དེ་ནོག། དེ་རིང་ནེ་ཕར་ལ་ལེ་དང་མ་ན་ལི་བར་རི་གཞུང་ལམ་ཆེན་མོ་མོ་ཊར་འཁོར་ལོ་ཆ་ཡོང་ངི་ཕི་ཡ་ཕི་ཡ་མཛད་དེ་ནོག། ཡང་དེ་རིང་འཛམ་གླིང་གང་པོའི་ནང་ང་སངས་རྒྱས་ཐུགས་རྗེ་ཅན་ནི་དུས་ཆེན་གསུམ་འཛོམས་དད་གུས་གང་ཤ་ནི་ཐོག་ནེ་བརྩི་སྲུང་མཛད་དེ་འཇིག་བཏང་ཡིན་ནོག། ག་ས་ད་གནས་ཚུལ་གུན་ཞིབ་གསལ་དང་མཉམ་པོ་གཟིགས་ས་མཛད། ཨོ་པ་རེ་ཤན་སིན་དུར་རི་སྐོར་ལ་དམག་མིའི་DGMA ཕྱོགས་ནེ་དེ་རིང་གསར་སྤེལ་ཚོགས་པ་བོ་དང་མཛད་དེ་ཞིབ་གསལ་ཤད་ད་མཛད་དེ་ནོག། ཨི་ཏུས་DG Air Operation Air Marshal AK Bharti རྒྱ་གར་རི་དམག་མིས་པ་ཀི་སི་ཐན་ནི་དམག་མིའི་ཨལ་ད་ནི་བཟོ་དང་གཞན་ཁྲོམ་མི་གུན་ལ་གནོད་སྐྱོན་ཉུང་ངུན་བཏང་སྟེ་ཡིན་ནོག་མོལ་ལ་མཛད། This brings me to the point, how have Indian forces managed to minimize the damage to both civilian and military infra in the country, in spite of the unrelenting efforts by the Pakistani forces? Most of you and the majority populace within the country have had a lot to say about the layered and integrated air defense systems put in place by the Indian Armed Forces, which includes the assets of the Indian Army, the Indian Navy, in addition to the primary air defense assets of the Indian Air Force. As you all are well aware, this robust AD system comprises of a large variety of multi-layered AD sensors and weapon systems. From point defense weapons like the low-level air defense guns, shoulder-fired manpads, and short-range surface-to-air missiles or SAMs, to area defense weapons like the air defense fighters and longer-range surface-to-air missiles within our inventory. Additionally, the numerous waves of drones and unmanned combat aerial vehicles employed by Pakistan were also thwarted by the indigenously developed soft and hard kill counter UAS systems. ཨིན་ན་གསར་སྤེལ་ཚོགས་པའི་སྐབས་ཝའིས་ཨེཌ་མི་རལ་AN པྲོ་ནོ་དིས་རྒྱ་གར་རི་ཆུ་དམག་གིས་ཡུལ་ལ་ཀ་ཟུག་ཞིག་གི་ཚོད་ལྟ་ཞིག་བྱུང་ནའང་དེང་སང་ངི་སེན་སར་དང་མཉམ་པོ་གདོང་ལེན་ཅོ་ཆོག་པ་ཡོད་མོལ་ཏེ་ནོག། Effectively using multiple sensors and inputs, we are maintaining continuous surveillance to degrade or neutralize threats as they emerge or manifest to ensure targeting at extended ranges. All these are conducted under the umbrella of a comprehensive and effective layered fleet air defense mechanism that caters for all threats, be it drones or high-speed missiles or aircraft, both fighters as well as surveillance aircraft. སྲིད་བློན་ན་རེན་དྲ་མོ་དིས་དེ་རིང་མཚན་ནི་ཆུ་ཚོད་ 8 དེ་ག་ཡུལ་ལི་མི་མང་ཀུན་ལ་གསུང་བཤད་སལ་ལ་མཛད་ཅེས་ཨིན་ནོག། སྲིད་བློན་ནི་གསུང་བཤད་པོ་རྒྱ་གར་དང་པ་ཀི་སི་ཐན་ནི་བར་རི་འཛིང་འཐབ་སོང་སྟེ་ཡོད་མཁན་བོ་དག་ས་སིས་ཕ་ཡར་རི་ཐག་གཅོད་མཛད་དེ་ཡོད་མཁན་ནི་སྟིང་ནེ་སྲིད་བློན་ནི་དང་པོ་རང་གསུང་བཤད་སལ་ལ་མཛད་ཅེས་ཨིན་ནོག། སྲིད་བློན་ན་རེན་དྲ་མོ་དིས་ཁོང་རང་ངི་བཞུགས་གྲངས་སི་ཀ་རྒྱ་ཆེན་མོའི་ལྡན་ནི་ཀ་ཚོགས་པ་ཞིག་བོ་དང་མཛད་མཁན་པའི་ནང་ང་སྲུང་སྐྱོབ་པའི་བློན་པོ་རཱཇ་ནཱཐ་སིང་། ཕྱིའི་དོན་ཚན་ནི་བློན་པོ་ཌོག་ཊར་ཨེས་ཇེ་ཤང་ཀར། ཡུལ་ལི་ལྡན་ནི་སྲུང་སྐྱོབ་པའི་ལབ་སྟོན་པ་ཨ་ཇིད་དོ་ཝལ། Chief of Defence Staff། དམག་མིའི་སྡེ་གསུམ་ཀའི་དམག་དཔོན་གུན་ཐུགས་ས་མཛད་དེ་ནོག། ལེ་དང་མ་ན་ལི་བར་རི་ཡུལ་ལི་ལྡན་ནི་གཞུང་ལམ་ཆེན་མོ་གསུམ་པ་དེ་རིང་བོར་ཌར་རོཌ་ཨོར་ག་ནའི་ཟེ་ཤན་ནི་ཕྱོགས་ནེ་མོ་ཊར་འཁོར་ལོ་ཆ་ཡོང་ངི་ཕི་ཡ་ཚེར་ནང་བཞིན་ཕི་ཡ་མཛད་དེ་ནོག། ཀི་ལོ་མི་ཊར་ 475 རིང་ངི་འི་གཞུང་ལམ་ཆེན་མོ་ཕེ་ཅེས་ལ་བོར་ཌར་རོཌ་ཨོར་ག་ནའི་ཟེ་ཤན་ནི་ཕྱོགས་ནེ་ཁ་འཐེན་ཅེས་ལ་པྲོ་ཇེཀ་ཧི་མང་དང་པྲོ་ཇེཀ་དི་པག་གི་སྡེ་ཞིག་སྐོ་མཛད་དེ་ཨིན་ནོག། ལ་དྭགས་སི་ཕྱོགས་ནེ་པྲོ་ཇེཀ་ཧི་མང་ཁ་འཐེན་ཅེས་སི་ལས་ཚེར་ཧྲུལ་ཏེ་ཨིན་ནོག། ཡང་ཧི་མ་ཅལ་ལི་ཕྱོགས་ནེ་པྲོ་ཇེཀ་དི་པག་གི་མཛད་དེ་ནོག། ཁ་འཐེན་ཅེས་སི་ལས་ཚེར་རི་ནང་ང་ཏག་ལང་ལ་ལ་ཅོང་ལ་ན་ཀི་ལ་དང་བ་ར་ལ་ཅ་ལ་གུན་ནི་ཁ་ཧ་ལམ་ཕིཊ་ 15 ཙམ་མི་ཐོ་ལོ་གུན་འཐེན་ཏེ་ འི་གཞུང་ལམ་ཆེན་མོ་མོ་ཊོར་འཁོར་ལོ་ཆ་ཡོང་ངི་ཕི་ཡ་ཕེ་ཐུབ་སྟེ་ནོག། ལེ་དང་མ་ན་ལི་བར་རི་གཞུང་ལམ་ཆེན་མོ་སྔོན་མ་ལོའི་མེ་ཟེ་མཇུག་རི་ག་མོ་ཊོར་འཁོར་ལོ་ཆ་ཡོང་ངི་ཕི་ཡ་རགས་ཏེ་ཨིན་པིན། सिचुएशन को देख के लद्दाख पुलिस जो है बीआरओ के साथ कोऑर्डिनेट करके लोगों को मैसेज पहुंचाएंगे कि रोड क्लियर है कि बंद है। सो सबका कोऑर्डिनेशन होगा। लास्ट ईयर से ही ऐसे ही चलते आ रहे हैं। लेकिन हमारे जो लेबर, हमारे ग्रेफ के जवान और जो ऑफिसर्स हैं, इन्होंने इतना मेहनत किया, इतने स्ट्रगल कर करके, मशीन के खराब होने के बाद भी बीच में ठीक कर करके, इतने एफर्ट लगा के क्लियर करने की कोशिश की। जो अभी इस माहौल हुआ है इंडिया में, जो सिक्योरिटी कंडीशन हुआ है, उसके चक्कर में हमने और ज़्यादा तेज़ दिन रात काम करके क्लियर करने की कोशिश की और इसको आज के दिन में खोलने की पूरा हमने प्लान किया था, जबकि हमारा पूरा टाइमलाइन के हिसाब से 20 मई को खोलने का था, लेकिन जो माहौल को देखते हुए दिन रात काम किया और अभी हमने खोल पाए इसको टाइम से। དེ་རིང་འཛམ་གླིང་གང་པོའི་ནང་ང་སངས་རྒྱས་ཐུགས་རྗེ་ཅན་ནི་དུས་ཆེན་གསུམ་འཛོམས་དད་གུས་གང་ཤ་ནི་ཐོག་ནེ་བརྩི་སྲུང་མཛད་དིན་ཅིག་དང་ནོག། དེ་རིང་ངི་ཞག་བཟང་པོ་ནང་པ་སངས་རྒྱས་སི་ཆོས་ལུགས་ལ་བརྟེན་མཁན་མི་མང་ཀུན་ནི་སངས་རྒྱས་ཐུགས་རྗེ་ཅན་ནི་དུས་ཆེན་གསུམ་འཛོམས་ཞུས་ཏེ་སྐུའི་འཁྲུངས་སྐར་སངས་རྒྱས་པ་དང་མྱ་ངན་ལས་འདས་པའི་དུས་ཆེན་གསུམ་འཛོམས་བརྩི་སྲུང་མཛད་ཅེས་སི་སྲོལ་ཡོད་དེ་ནོག། ནང་པའི་ཆོས་ལུགས་ལ་བརྟེན་མཁན་མི་མང་ཀུན་ནི་ཕི་ཡ་བྱིན་རླབས་ཅན་གནས་ས་བོདྷ་ག་ཡའི་བྱང་ཆུབ་ལྗོན་ཤིང་ངི་མདུན་ལ་ནང་པའི་ཆོས་ལ་བརྟེན་མཁན་གྲངས་མང་སི་ནང་ང་དེ་རིང་ཞལ་འཛོམས་སྐྱོད་དེ་བྱང་ཆུབ་མཆོད་རྟེན་ཀུན་དབ་དབ་གཟིགས་གཟིགས་ཅོ་མཛད་དེ་རྒྱས་པའི་ཐོག་ནེ་རྩི་ཡ་མཛད་དིན་ཅིག་དང་ཨིན་ནོག། ཡང་ནང་པའི་དགེ་འདུན་ཀུན་ནི་ཁྲོམ་སྐོར་ཞིག་གང་ཕིང་ང་མཛད་དེ་ནོག། འི་ཞག་བཟང་པོ་ནང་པ་མ་ཚད་ཧིན་དུ་ཆོས་ལུགས་ལ་བརྟེན་མཁན་མི་མང་ཀུན་ཡང་བརྩི་སྲུང་མཛད་སྲོལ་ཡོད་དེ་ནོག། བུདྡྷ་པུར་ནི་མ་ཡང་ན་བེ་སཱཁ་ཞུས་ཏེ་འི་དུས་ཆེན་པོ་རྒྱ་གར་ནེ་པཱལ་འབྲུག་འབར་མ་ཐའི་ལེན་བོད་ཀོ་རི་ཡ་ལའོས་ཝེད་ནམ་མོང་གོ་ལི་ཡ་ཀམ་བོ་ཌི་ཡ་སིང་ག་པོར་ཇ་པཱན་ཨིན་ཌོ་ནེ་ཤི་ཡ་དང་ཤྲི་ལང་ཀ་ཀུན་ནི་ནང་ང་དད་གུས་གང་ཤ་ནི་ཐོག་ནེ་བརྩི་སྲུང་མཛད་དིན་ཅིག་དང་ནོག། དེ་ན་ཙོགས་ལ་ལ་དྭགས་ནང་པའི་ལ་དྭགས་སི་ནང་ངའང་བུདྡྷ་པུར་ནི་མ་ཡང་ན་སངས་རྒྱས་ཐུགས་རྗེ་ཅན་ནི་དུས་ཆེན་གསུམ་འཛོམས་དད་གུས་གང་ཤ་ནི་ཐོག་ནེ་རྩི་ཡ་མཛད། ལྕོག་ལམ་ས་དྷརྨ་སེན་ཊར་རི་ཀ་བུདྡྷ་པུར་ནི་མ་ཡང་ན་སངས་རྒྱས་ཐུགས་རྗེ་ཅན་ནི་དུས་ཆེན་གསུམ་འཛོམས་རྩི་ཅེས་སི་ཕི་ཡ་མཛད་སྒོ་གྲ་སྒྲིག་མཛད་དེ་ནོག། འི་མཛད་སྒོའི་སྐབས་ལ་དྭགས་ནང་པའི་ཚོགས་སྡེའི་ཁྲི་པ་ཚེ་རིང་རྡོ་རྗེ་ལྷག་རུག། ལ་དྭགས་ཡོངས་སི་དགོན་པ་ཚོགས་སྡེའི་ཁྲི་པ་རྒན་ཚེ་རིང་དབང་འདུས་གཞོན་ནུའི་ཡན་ལག་གི་ཁྲི་པ་འཇིགས་མེད་རབ་བརྟན་ཀུན་དང་གཞན་ཡང་སྒོ་སྐྱོང་ཀུན་ནི་དུས་ཆེན་གསུམ་འཛོམས་སི་སྐབས་གསུང་བཤད་སལ་ལ་མཛད། སངས་རྒྱས་ཐུགས་རྗེ་ཅན་ནི་དུས་ཆེན་གསུམ་འཛོམས་རྩི་ཅེས་སི་མཛད་སྒོའི་སྐབས་སྐྱབས་རྗེ་བ་ཀུ་ལ་རང་གྲོལ་ཉི་མ་རིན་པོ་ཆེ་མཆོག་སྐུ་མགྲོན་གཙོའི་ཚུལ་ལ་ཐུགས་ས་མཛད་དེ་ནོག། སྤྱིར་བཏང་ན་དེ་ནི་ང་ཏང་ངི་བོད་དང་ཧི་མ་ལ་ཡའི་ལྗོངས་སི་ནང་ང་དེ་ནི་ས་ག་ཟླ་བ་ཡང་ན་བོད་ཟླ་བཞི་པའི་ནང་ང་དུས་ཆེན་གསུམ་འཛོམས་པོ་བརྩི་སྲོལ་མཛད་རིན་ཅིག་དང་ཡིན་ནོག། དེ་ནས་དེ་ན་ཙོགས་ལ་དགོན་སྡེ་ཁག་ཚང་མའི་ནང་ང་དེ་ནས་གདུང་མཆོད་ཚོགས་ས་མཛད་ཅེས་དང་དེ་ནས་མི་མང་ཚང་མས་དེ་ནས་དཀར་པོ་ཆོས་རྒྱལ་སྲུང་བ་མཛད་ཅེས་དང་ཉེ་གནས་ཉུང་བ་སྲུང་བ་མཛད་ཅེས་དང་དེ་ན་ཙོགས་ལ་དཀར་ཆོས་ལ་དེ་ནས་དགེ་བའི་དེ་ནས་རྒྱུ་མང་ཙམ་དེ་ནས་མང་པོ་ཞིག་མཛད་སྲོལ་ཡོད་དེ་ནོག། ད་གཟོད་དེ་ནས་ང་ཏང་ངི་ཡར་དཀོན་མཆོག་ལ་མཆོད་པ་དང་མར་ངན་སོང་ལ་སྦྱིན་པ་དང་ཅེས་ཙོགས་སེ། ང་ཏང་ཁ་ཆུལ་ལི་ནང་རྐྱེན་ངན་ཅིག་ཆ་ཅེས་པེ་ལས་ཏེ། ཡང་རྒྱ་གར་ནང་པ་ཀི་སི་ཐན་ནི་བར་ལ་དམག་ཆ་ཅེས་པེ་ལས་ཏེ། ང་ཏང་གནམ་གྲུ་གུན་མི་རུལ་ཅེས་པེ་ཏེ་ང་ཏང་ཨིན་ནི་མི་གུན་སྐྱོད་མ་ཡ་ནེ་ཡ་ནོག། ཡང་ང་ཏང་ཏ་ལེ་ཏེ་ནེ་འི་ཞག་པོ་ཏེ་ནེ་ཏེ་ང་ཏང་ངོ་རྒོལ་པ་ཌེ་ཌི་ཀེཊ་ཅོས་ཏེ་པིན། དེ་རིང་ང་ཏང་ལེ་ནང་ང་འི་ཞག་པོ་རྩི་ཅེས་སོང་པིན་ན་ཏེ་ནེ་མི་མང་མང་པོ་ཞིག་གི་ཏེ་ནེ་ཕྱག་ག་ང་ཏང་པླེ་ཀཱར་ཌ་ཏེ་གུན་ཁུར་ཏེ་ཏེ་ནེ་འཛམ་གླིང་ང་ང་ཏང་མངོན་བཅུག་ཅེས་ཡོད་པིན། ཏེ་ནེ་འཛམ་གླིང་ནང་པ་ཚང་མའི་ཕི་ཡ་ཏེ་ནེ་རྒྱ་གར་རྡོ་རྗེ་གདན་ནེ་ང་ཏང་དགོན་པ་བོ་ཙམ་ཞིག་ཁག་ཅན་ཨིན་ཟེར་ཁན་བོ། ཏེ་ནེ་ཏུས་ཤིག་ག་ད་སངས་རྒྱས་ས་ནང་ཏེ་ནེ་ཏེ་ཕྲུ་གུ་གུན་ནི་ཏེ་ནེ་ཉེ་རང་སྔ་ནེ་སང་མ་ཏེ་ནེ་སོ་སོ་ཞིག་མཇལ་འདུག། མ་ཉེ་རང་སྐུའི་ཀ་ནེ་འོད་ཅན་ཅིག་མ་སོ་སོ་ཞིག་མཇལ་འདུག། ཏེ་ནེ་ང་ཞའི་མ་གད་པའི་སྐད་ལ་ཡང་ན་རྡོ་རྗེ་གདན་ལ་མ་གད་དེ་ཞུ་རུ་བ་སྔན་མ་ལེ། ཏེ་ནེ་ང་ཞ་མ་གད་པའི་སྐད་ལ་ཏེ་ནེ་བུདྡྷ་ཟེར་ན་ཏེ་ནེ་མ་མི་ད་གཉིད་སད་ཁན་ཙོགས་ཤིག་ཡ་ཏེ་ནེ་མ་ན་ཏེ་ཟུག་ཤིག་གཉིད་སད་ཁན་ཙོགས་ཤིག་ཡ་ཡོན་ཏན་ཤེས་ཁན་ཙོགས་ཤིག་ཏེ་ཟུག་ཤིག་ང་ཞའི་སྐད་ལ་བུདྡྷ་ཟེར་ཅན། ཏེ་ནེ་ཏེ་བོ་ཉེ་རང་ང་ཞུ་ནང་འགྲིག་ག། ང་ཞ་ཚང་མས་ཉེ་རང་ང་དེ་རིང་ནེ་ཕར་ལ་བུདྡྷ་ཟེར་ནང་། དབུས་གཞུང་ནང་པའི་རིག་གནས་གཙུག་ལག་སློབ་གཉེར་ཁང་ངི་ནང་ང་སངས་རྒྱས་ཐུགས་རྗེ་ཅན་ནི་དུས་ཆེན་གསུམ་འཛོམས་འཁོར་ལྔ་སྡེ་བཟང་པོའི་གནས་སི་ཀ་སྲུང་བརྩི་ཞུ་བ་མཛད་དེ་ནོག། འི་དུས་གཙུག་ལག་སློབ་གཉེར་ཁང་ངི་དགེ་རྒན་དང་སློབ་ཕྲུག་གུན་ནི་སྨོན་ལམ་ཚོགས་ས་མཛད་དེ་ནོག། སངས་རྒྱས་ཐུགས་རྗེ་ཅན་ནི་དུས་ཆེན་གསུམ་འཛོམས་སྐབས་ནང་པའི་ཆོས་ལ་བརྟེན་མཁན་ལ་དྭགས་པ་མི་མང་ཀུན་ལ་ལ་དྭགས་སི་དབུ་སྐྱོང་གུན་ནི་བཀྲ་ཤིས་བདེ་ལེགས་ཞུ་བ་མཛད་དེ་ནོག། འི་དུས་བཟང་ངི་སྐབས་སྲིད་སྐྱོང་གཞོན་པ་བྲི་གེ་ཌི་ཡར་ཟུར་པ་ཌོག་ཊར་བི་ཌི་མི་ཤྲ། ལ་དྭགས་རང་སྐྱོང་ཚོགས་པ་གླེ་སྡེ་དཔོན་བཀྲ་ཤིས་རྒྱལ་མཚན། ལ་དྭགས་རང་སྐྱོང་ཚོགས་པ་ཀར་གིལ་སྡེ་དཔོན་ཌོག་ཊར་མོ་ཧམ་མད་ཇ་ཕར་ཨ་ཁོན། མེམ་བར་པར་ལི་མེན་ཊ་ཧ་ཇི་ཧ་ནི་ཧྥ་ཇཱན་དང་ལ་དྭགས་རང་སྐྱོང་ཚོགས་པའི་གྲངས་ཉུང་མི་རིགས་སི་འཛིན་སྐྱོང་གུ་ལམ་མེ་ཧ་དི་ཨ་ཤུར་གུན་ནི་ལ་དྭགས་པ་མིང་སྲིང་ལྷན་རྒྱས་ལ་བཀྲ་ཤིས་བདེ་ལེགས་ཞུ་བ་མཛད་དེ་ཡོད་དེ་ནོག། སྐྱབས་མགོན་ཆེ་ཚང་རིན་པོ་ཆེ་མཆོག་ཝན་ལེ་ཨུ་རུ་སུའི་ནང་ང་མེ་ཟླའི་ཚེས་9འི་ཞག་ག་ཆིབས་བསྒྱུར་བཀའ་དྲིན་བསྐྱང་ང་མཛད་དེ་ཡོད་དུས། འི་སྒམ་ཡུལ་ལི་ནང་ང་བཞེངས་གྲུབ་མཛད་དེ་ཡོད་མཁན་བི་པ་ས་ན་སེན་ཊར་རི་འགོ་འཛུགས་རྟེན་འབྲེལ་མཛད་དེ་ནོག། སྐྱབས་མགོན་རིན་པོ་ཆེ་མཆོག་གིས་མི་མང་ཀུན་ལ་བཀའ་སློབ་སལ་ལིན་ཞིག་རང་རང་ངི་མི་ཚེ་ནང་ང་སྒོམ་རྒྱབ་ཅེས་པོ་རྩ་ཆེན་ཨིན་མཁན་ནི་སྐོར་ལ་གསུང་ང་མཛད་དེ་ནོག། ཡང་བི་པ་ས་ནའི་ཉམས་ལེན་ནི་ནང་ང་ཨ་ན་པ་ན་ས་ཏི་ཡང་ན་དབུགས་འབྱུང་རྔུབ་པོ་སྒོམ་ཉམས་ལེན་ནི་འགོ་འཛུགས་ཨིན་མཁན་ཡང་འི་སྒོམ་ཉམས་ལེན་པོ་རང་རང་ངི་དབུགས་སི་བརྟག་དཔྱད་ཨིན་མཁན་ནི་སྐོར་ལ་གསུང་ང་མཛད། ཡང་ཏེའི་སྟིང་ནེ་སྐྱབས་མགོན་རིན་པོ་ཆེ་མཆོག་གིས་མི་མང་ཀུན་ལ་སྐར་མ་20འི་རིང་ལ་ཨ་ན་པ་ན་ས་ཏི་ཡང་ན་དབུགས་འབྱུང་རྔུབ་སི་ཉམས་ལེན་ཅོ་ཅུག་ག་མཛད་དེ་ནོག། དེ་རིང་1084་པ་དང་མི་ལོན་འདི་དང་ཁྱེད་དང་མཐུན་པར་རིག་བྱེད་ཕུན་སུམ་ཚོགས་བྱེད་པའི་བཀྲ་ཤིས་འདི་ཡང་དེང་འདིར་འཕེལ་ལེ་ཤོག། བརྟག་དཔྱད་བྱས་པའི་སྒང་ལ་ཡུན་རིང་པོ་སྒོམ་རྒྱག་མཁན་དེ་དེ་ནས་ཀླད་པ་གི་ད་མིའི་ཀླད་པའི་གི་གཡོན་འོག་དེ་ལ་སྐྱི་མོ་ཟེར་འདུག། དེ་ཁོ་རང་ཚོ་ཚན་རིག་གི་ནང་ལ་left forehead cortex ཟེར་འདི་བོ་དེ་ནས་པེ་ཡ། तो आंखें बंद ही रही। जो लोग ऐनक लगाते हैं, वो ऐनक उतार कर ध्यान करेंगे। Airport Authority of India སྔོན་ལ་བཀའ་ཁྱབ་ཅིག་གི་ནང་ང་གནམ་གྲུ་ཐང་32མེ་ཟླའི་ཚེས་15སྔ་ཏོག་ཆུ་ཚོད་5དང་སྐར་མ་29ཚུགས་པ་སྐབས་ཐོག་སི་ཕི་ཡ་བཅུག་སྟེ་ཡོད་མཁན་གུན་དེ་རིང་ཡང་ན་མེ་ཟླའི་ཚེས་12ནེ་ཕར་ལ་ཡང་སྐྱར་ཚེར་ནང་བཞིན་གནམ་གྲུ་སྲུལ་སྟངས་སི་ཕི་ཡ་ཕེ་ཅེས་སི་བཀའ་ཁྱབ་སྤེལ་ཏེ་ཡོད་དེ་ནོག། གནམ་གྲུའི་བེས་པ་གུན་ཆ་ཡོང་ངི་ཕི་ཡ་ཊི་ཀེཊ་བུག་མཛད་དེ་ཡོད་མཁན་གུན་ནིས་རང་རང་ངི་ཨེར་ལའིན་སི་དང་འབྲེལ་བོར་ཅེས་ལ་Airport Authority of India ཕྱོགས་ནེ་བསླབ་བྱ་སྤེལ་ཏེ་ཡོད་དེ་ནོག། དེ་རིང་འཛམ་གླིང་སྤྱིའི་ཟླ་ནེ་ནར་སི་ཞག་གི་ཚུལ་ལ་རྩེན་ཞིག་བཏང་ཡིན་ནོག། འི་ཞག་རྩིས་ཏེ་ནར་སི་གུན་ནི་ཁམས་བདེ་ཞབས་ཏོག་སི་ནང་ང་ཕྱག་ལས་རྩ་ཅན་མཛད་དེ་ཡོད་མཁན་ལ་རྩི་བ་ཕུལ་ལ་མཛད་ད་ནོག། ཀྲི་ཀེ་ཊི་རྩལ་པ་བི་རཱཊ་ཀོ་ལིས་ཊེསྟ་ཀྲི་ཀེ་ཊི་ནང་ང་མི་རྩེ་ཅེས་སི་ཐག་ཆད་ལེན་ཏེ་ཡོད་མཁན་བོ་སྤྱི་ཚོགས་སྤེལ་ལམ་ཨིན་སྟ་གྲམ་མི་ཀ་ཁོང་རང་ངི་ཕྱོགས་ནེ་ཁྱབ་བསྒྲགས་མཛད་དེ་ཡོད་དེ་ནོག། ལ་དྭགས་སི་གནམ་ལའི་ལས་ཁུངས་སི་ཕྱོགས་ནེ་ལ་དྭགས་སི་གནས་ས་སོ་སོའི་གནམ་ལའི་སྐོར་ལ་གནས་ཚུལ་སྤེལ་མཁན་ནང་བཞིན་དེ་རིང་ཉི་མའི་དུས་ཚད་མང་ཆེ་བོ་གནམ་འཁོར་ཏེ་ལུས་ཏེ་ཡིན་ནོག། ཡང་ཆར་པ་མང་ཉུང་རིགས་ བཏང་སྟེ་ནོག། ཡང་ཐོ་རེའང་གནམ་འཁོར་ཏེ་ལུས་ཤེས་དང་ན་ས་མཐོན་པོ་གུན་ནི་ཀ་ཆར་པ་འབབ་ཤེས་སི་ཚོད་མཛད་དེ་ཡོད་དེ་ནོག། ཡང་མེ་ཟེ་ཚེས་14ནས་20་ཚུགས་པ་གནམ་སྐབས་རེ་ག་ཐང་ཤེས་དང་སྐབས་རེ་ག་གནམ་འཁོར་ཏེ་ལུས་ཤེས་སི་ཚོད་མཛད་དེ་ཡོད་དེ་ནོག། ཡང་མེ་ཟེ་ཚེས་19དང་20འི་ཞག་གུན་ལ་ཆར་པ་མང་ཉུང་བཏང་ཅེས་སི་ཚོད་མཛད་དེ་ཡོད་དེ་ནོག། ལྷན་རྒྱས་གནས་ཚུལ་ཁག་ཆེ་གུན་ཡང་ལན་ཅིག་ས་ན་མཛད། ཨོ་པ་རེ་ཤན་སིན་དུར་རི་སྐོར་ལ་རྒྱ་གར་རི་དམག་མིའི་DGMOའི་ཕྱོགས་ནས་གསར་སྤེལ་ཚོགས་པ་འབོད་ད་མཛད་དེ་ཞིབ་གསལ་བཤད་ད་མཛད་དེ་ནོག། དེ་རིང་ནས་ཕར་ལ་ལེ་དང་མ་ན་ལི་བར་རི་གཞུང་ལམ་ཆེན་མོ་མོ་ཊོར་འཁོར་ལོ་ཆ་ཡོང་ངི་ཕི་ཡ་ཕི་ཡ་མཛད་དེ་ནོག། ཡང་དེ་རིང་འཛམ་གླིང་གང་པོའི་ནང་ང་སངས་རྒྱས་ཐུགས་རྗེ་ཅན་ནི་དུས་ཆེན་གསུམ་འཛོམས་དད་གུས་གང་ཤན་ནི་ཐོག་ནས་བརྩི་སྲུང་མཛད་དེ་ཅིག་བཏང་ཡིན་ནོག། ཨིན་ན་དང་མཉམ་པོ་དེ་རིང་གནས་ཚུལ་ཐོན། ང་དགོངས་པ་སལ་ལ་མཛད། ཇུ་ལེ།